ມີຄົນຖາມວ່າເປັດໄກ່ຫຼາຍແບບນີ້ ໃຫ້ມັນກິນເຫຍື່ອແບບໃດ? ກິນລວມກັນເລີຍພີ່ນ້ອງ ທັງເປັດທັງໄກ່ກິນພ້ອມກັນ. ກິນລວມກັນໄປເລີຍ. ໃຫ້ມັນກິນລວມກັນເລີຍພີ່ນ້ອງ. ສ່ວນເປັດໄຂ່ເຮົາຊິໄລ່ເຂົ້າຄອກຫຼັງຈາກໃຫ້ກິນພີ່ນ້ອງ. ເປັດໄຂ່ ເປັດປາບ ມັນບໍ່ຄ່ອຍສູ້ໝູ່ເຂົາ. ເປັດເທດກັບໄກ່ຊົນກິນນຳກັນເລີຍພີ່ນ້ອງ. ສ່ວນເປັດໄຂ່ ເປັດປາບໄປກິນຢູ່ໃນຫ້ອງພີ່ນ້ອງ. ໄລ່ເຂົ້າຄອກແລ້ວຈັ່ງຄ່ອຍກິນ.